ଫାଇନାଲି ସକାଳୁ ଉଠିକି ରୁମ୍ ପୁରା ସଫା ହେଇ। ସତ କଥା, ମୁଁ ସେପଟରେ ଏଡିଟିଂ କରିବା ଚକ୍କରରୁ ମୁଁ ଆଉ ଭିଡ଼ିଓ ଦେଖିନାହିଁ। ତ ଫାଇନାଲ ପ୍ରଫେସନାଲ ରୋଷେଇଆ ଭାଇ। ତ ବେଙ୍ଗଲୋରରେ ଆମ ରୁମ୍ଟା କିଛି ଏଇଭଳିଆ। ଚାଲନ୍ତୁ ଦେଖୁଛୁ ମୋ ରୁମ୍ କେମିତି ହେଇଛି। ଜୟ ଜଗନ୍ନାଥ। ହାଇ ଫ୍ରେଣ୍ଡସ୍, ମୋର ଆଜିର ଭିଡ଼ିଓ ଷ୍ଟାର୍ଟ ହେଉଛି ଏବେଠାରୁ। ବହୁତ ଦିନ ପରେ ୟୁଟ୍ୟୁବ୍ ଚ୍ୟାନେଲରେ ମୋର ଭିଡ଼ିଓ ଆସିବାକୁ ଯାଉଛି। ଦେଖନ୍ତୁ ଆଜିର ଭିଡ଼ିଓ କେମିତି ହେଇଛି। ଜୟ ଜଗନ୍ନାଥ। ତ ବେଙ୍ଗଲୋରରେ ଆମ ରୁମ୍ଟା କିଛି ଏଇଭଳିଆ। ଚାଲନ୍ତୁ ଦେଖୁଛୁ ମୋ ରୁମ୍ କରିକି ଆସିକି ଗୋଟେ ପିଲା ଶୋଇଛି। ଏଟା ଗୋଟେ ରୁମ୍, ଏଠି ଗୋଟେ ବାଥରୁମ୍ ଅଛି, ତ ସେଠି ଗୋଟେ ବାଥରୁମ୍, ଆଉ ଏଟା ତ ମୋ ରୁମ୍, ଆଉ ଏଟା କିଚେନ୍। କିଚେନ୍ର ଅବସ୍ଥା ନାହିଁ, ଭାଙ୍ଗି ଦେବୁ ନାହିଁ। କିଚେନ୍ର ଅବସ୍ଥା ନାହିଁ, ହେଉଛି ରୁମ୍ର, ବ୍ୟାଚଲର୍ ରୁମ୍ ତ ଜାଣିପାରୁଛନ୍ତି। ଫାଇନାଲି ସକାଳୁ ଉଠିକି ରୁମ୍ ପୁରା ସଫା ହେଇଯାଇଛି, ଦେଖିପାରୁଥିବ। ସକାଳୁ ଉଠିକି ଆଗର ରୁମ୍ ସଫା ହେଲା, ରୁମ୍ ସଫା ହେଇସାରିଲା ପରେ ଏବେ ରୋଷେଇ ଚାଲିଛି। ଏଇଟା ଦେଖିପାରୁଥିବ, ଏଠି ମୋ ବେଡ଼୍ଟା। लेकिन ये साला कर क्या रहा है यहाँ पे? ରୋଷେଇ କେତେବେଳେ ହେଇଗଲାଣି, କଲର୍ ଦେଖିପାରୁଥିବ, ଖତରନାକ କଲର୍। ରୋଷେଇ ବି ସରିଗଲାଣି, ମୁଁ ଭାଇ ଦେଖିନାହିଁ ଏପର୍ଯ୍ୟନ୍ତ, ଯେଉଁଟା ସତ କଥା। ମୁଁ ସେପଟରେ ଏଡିଟିଂ କରିବା ଚକ୍କରରୁ ମୁଁ ଆଉ ଭିଡ଼ିଓ ଦେଖିନାହିଁ। ତ ଫାଇନାଲ ଦେଖିପାରୁଥିବ, ଛୁଆଟା ତାର ଯାଇଥିଲା ସକାଳୁ ଉଠିକି 7ଟା, 7:30 ବେଳୁ ଉଲୁ ଆଣିତେ ଯାଇଥିଲା, ଉଲୁ ନେଇକି ଆସିକି ଶୋଇଛି। ଆଉ ୟାକୁ ବି ଜାଣିଥାଅ, ଇଏ ମୋ ରୁମ୍ର, ଆମ ୟା ନାଁ ଗଣେଶ, ସରି, ତୋ ନାଁ କ'ଣ? ବିଶାଲ। ଓହୋ, ବିଶାଲ ତା ନାଁ, ଆକ୍ଚୁଆଲି ତା ନାଁ ଦିଆହେଇଛି ରୁମ୍ର ଗଣେଶ। ଛୁଆଟା ସକାଳୁ ଖଟି ଖଟି ପୁରା ଖରାରେ ଆଇଲାଣି, ଆସିକି ଶୋଇଛି ଆଉ। ତ କୋଉଠି ଯାଇଥିଲୁ ଉଲୁ ଆଣିତେ? କୁଆଡ଼େ ଯାଇଥିଲି ସେଟା ମନେ ଅଛି, ଲୋକେସନ୍ ପଡ଼ିଥିଲା। ଗୁଞ୍ଜୁର। ଗୁଞ୍ଜୁର, ଗୁଞ୍ଜୁର, ହଁ। ଗୁଞ୍ଜୁର ଯାଇଥିଲା, ତ ଏବେ ଆସିକି ଛୁଆଟା ଶୋଇଛି ଆଉ। ଶୋଇଛି, ରୋଷେଇ ବାସ ହେଲାଣି, ଚାଲ ଖାଇବା। ଚାଲ। ଚାଲ। ଲେଟ୍ କାହିଁ? ଗଣେଶ ଆମର ଖାଇବା ପାଇଁ ବସିଗଲୁ। ଆଉ ଗଣେଶ, ଦୀପା ରୋଷେଇ କରୁଛି, ଖାଇକି ଦୀପା ଲାଗୁଛି। ସୋୟାବିନ୍ ଖାଇ। ମିଛଟା ସବୁ। ହଁ, ସୋୟାବିନ୍ ଖାଇଛି, ଦେଖୁନୁ ଭାଇ। ଭଲ ଲାଗୁଛି। ଆଜି ଗୋଟେ ଟ୍ରେଣ୍ଡିଂ ଚାଲିଛି ଭାଇ, ରୋଷେଇ କରୁଛନ୍ତି, ଯାହା ହଉଛି ହଉ, କିନ୍ତୁ ଲାଷ୍ଟକୁ what is this? ଏ, ବଢିଆ ଲାଗୁଛି ବେ। ସତରେ ଭଲ? ହଁ, ସତରେ ଭଲ ଲାଗୁଛି। ଆକ୍ଚୁଆଲି ଲୋକ ଭଲ ରୋଷେଇ କରିବ, ସିରିୟସଲି। ବ୍ୟାଚଲର୍ ରୁମ୍ ତ ଜାଣିପାରୁଥିବ କୋଉ ଭଳିଆ ସିଚୁଏସନ୍‌ରେ ଥିବ ଆଉ। ତ ରୁମ୍ଟା କିଛି ଏମିତିଆ ଥିଲା। ଆଉ ଆଜିଠୁ ବ୍ଲଗ୍ ଷ୍ଟାର୍ଟ କରୁଛି। ଆପଣମାନେ please like and subscribe, share କରିଦେବେ, କାହିଁକିନା ବହୁତ ଦିନ ହେଲାଣି ମୁଁ ବି ବ୍ଲଗ୍ କରିବା ପାଇଁ ଚାହୁଁଛି, ହେଲେ ଟାଇମ୍ ତ ହେଉନି। ଆଉ ବେଙ୍ଗଲୋରରେ ଯେଉଁମାନେ ରହୁଛନ୍ତି ସେମାନେ ଜାଣୁଛନ୍ତି କୋଉ ଭଳିଆ କଷ୍ଟ। 8 ଘଣ୍ଟା ଡ୍ୟୁଟି କରିକି ଆସିସାରିଲା ପରେ ପୁଣି ରୁମ୍‌ରେ ଆସିକି ରୋଷେଇବାସ କର, ଇଏ ଟାଇମ୍ ହିଁ ମିଳୁନି ଭାଇ, କହିହେବନି, ଟାଇମ୍ ହିଁ ମିଳୁନି। ତ ବହୁତ ମାନେ ଭାବି ଚିନ୍ତିକି ମୁଁ ଭାବିଛି ଏବେ ଛୋଟ ଛୋଟ ସର୍ଟ ଭିଡ଼ିଓ ହିଁ ବନେଇକି ପକେଇବା ପାଇଁ। ତ ପ୍ଲିଜ୍ ଆପଣମାନେ ଆମକୁ ହେଲ୍ପ କରିବେ, ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍। ଗଣେଶ, କ'ଣ କହୁଛୁ? Like, subscribe. Yeah.